ຮັລໂຫຼ ຮັລໂຫຼ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ພຸດທັງ ທຳມັງ ສັງຄັງ ນະມັດສາມິ ຂໍໂອກາດພໍ່ແມ່ຄູບາອາຈານ ຂໍນ້ອມຖວາຍຄວາມເຄົາລົບ ພະເຖລານຸເຖລະ ສະແດງຄວາມຮັກແພງພໍ່ແມ່ຄູບາອາຈານ ເພື່ອນສະຫະທຳມິກ ສະແດງຄວາມຮັກແພງສາມະເນນ ຈະເລີນສິນຈະເລີນທຳມາຍັງແມ່ຂາວແມ່ຊີ ພໍ່ອອກແມ່ອອກເບິດສູ່ຜູ້ທຸກຄົນນະ. ຕໍ່ໄປກະຟັງທຳຕາມສະບາຍ ກະຖືວ່າໄດ້ຮັບອະນຸໂມທະນາຄາຖາໃນເນື່ອງໂດຍ ມື້ນີ້ກະເປັນມື້ທີສອງເນາະ ກະອະນຸໂມທະນາເນາະ ໃນສັດທາຍາດໂຍມທີ່ພາກັນໄດ້ມາປະພຶດປະຕິບັດກໍດີນະ ຫຼືບາງຄົນອາດຈະບໍ່ໄດ້ມາຮ່ວມປະພຶດປະຕິບັດ ແຕ່ກະໄດ້ພາກັນມາຊຸກຍູ້ສົ່ງເສີມເລື່ອງດ້ານປັດໄຈສີ່ນະ ກະຄືອາຫານບິນທະບາດ ເຄື່ອງຂອງໄສຍະທານຕ່າງໆເນາະ. ເຊິ່ງງານນີ້ກໍຖືວ່າເປັນງານທີ່ໃຫຍ່ເນາະ ເຊິ່ງມີຄະນະສົງຄູບາອາຈານກໍມາຫຼາກຫຼາຍພໍສົມຄວນ. ຖ້າຍາດໂຍມຜູ້ໃດໄດ້ທຳບຸນໄດ້ໃຫ້ທານ ເຊິ່ງເອີ້ນວ່າຄະນະສົງ ໃນສົງເນາະ ໝູ່ໃຫຍ່ເນາະ ກໍຖືວ່າບຸນນີ້ນັບບໍ່ໄດ້ ປະມານບໍ່ໄດ້ນະ. ເຊິ່ງພະພຸດທະເຈົ້າເພິ່ນໄດ້ຊົງຕັດໄວ້ເຖິງເລື່ອງລາວການໃຫ້ທານໃນສົງນະ ວ່າຖ້າພະພຸດທະເຈົ້າຍັງມີຊີວິດຢູ່ ເຮົາໄດ້ໃຫ້ທານໃນຄະນະສົງ ບຸນກໍນັບບໍ່ໄດ້ ປະມານບໍ່ໄດ້ ຫຼືແມ້ນແຕ່ວ່າພະພຸດທະເຈົ້າປະລິນິບພານໄປແລ້ວນະ ເຮົາໄດ້ໃຫ້ທານກັບສົງ ທີ່ເປັນໂຄຕະລະພູ ທີ່ເປັນພິກສຸທີ່ທຸສິນ ມີຜ້າຈີວອນພັນຄໍຈັ່ງຊີ້ນະ ການທີ່ເຮົາໄດ້ໃຫ້ທານໃນສົງເຫຼົ່ານັ້ນ ກະບຸນກະນັບບໍ່ໄດ້ ປະມານບໍ່ໄດ້ນະ ໃນອະນາຄົດຕະການນະ. ອັນນີ້ກໍເວົ້າເຖິງເລື່ອງລາວທີ່ວ່າ ການທີ່ຍາດໂຍມໄດ້ມີໂອກາດໄດ້ໃຫ້ທານໃນສົງນະ ບຸນນັບບໍ່ໄດ້ ປະມານບໍ່ໄດ້ເນາະ. ກໍຈັ່ງເວົ້າເຖິງເລື່ອງລາວວ່າ ຖ້າບຸກຄົນໃດຮູ້ຈັກຜົນນະ ແຫ່ງການໃຫ້ທານ ເໝືອນຢ່າງພະອົງນີ້ໄດ້ຮູ້ແລ້ວນະ ຖ້າເຂົາເຫຼົ່ານັ້ນຍັງບໍ່ໄດ້ໃຫ້ທານເສຍກ່ອນນີ້ ກໍຈະບໍ່ເພິ່ງບໍລິໂພກ. ອັນໜຶ່ງ ມົນທິນຄືຄວາມຂີ້ຖີ່ກໍຈະບໍ່ຄອບງຳຈິດໃຈຂອງເຂົາເຫຼົ່ານັ້ນນະ. ຄົນເຮົານີ້ມັນໃຫ້ທານບໍ່ໄດ້ກໍຍ້ອນຂີ້ຖີ່ເດ້ຍາດໂຍມນະ. ຄັນບໍ່ມີຄວາມຂີ້ຖີ່ ແລ້ວກໍຮູ້ຈັກຜົນນະ ໃນເມື່ອມີໂອກາດມາເຖິງ ມີເວລາມາຮອດຈັ່ງຊີ້ ຢ່າງເຊັ່ນ ກໍຄືງານປະຕິບັດທຳຈັ່ງຊີ້ ມີຄູບາອາຈານໄດ້ມາລວບລວມກັນຈັ່ງຊີ້ນະ ຖ້າຜູ້ໃດຮູ້ຈັກຜົນປະໂຫຍດນະ ວ່າ ໃຫ້ທານແລ້ວມັນມີຜົນຈັ່ງໃດນະ ບຸນມັນເກີດຂຶ້ນໄດ້ຈັ່ງໃດ ນີ້ແຫຼະຄືຈະເອີ້ນວ່າ ເຮົາຜູ້ເປັນຄາລະວາດຍາດໂຍມກໍອາໄສນະ ອາໄສເນື້ອນາເດ້ ເໝືອນກັບເຮົາຊິເຮັດໄຮ່ທຳນາຈັ່ງຊີ້ນະ ຄັນບໍ່ມີດິນ ດິນທີ່ງາມຈັ່ງຊີ້ນະ ສົ່ງຜົນຜະລິດໃຫ້ເຮົາໄດ້ຫຼາຍນະ ເຮົາເຮັດມັນກໍບໍ່ໄດ້ຫຼາຍ ແຕ່ຖ້າເມື່ອໃດເຮົາເຫັນຜົນວ່າ ໂອ້ ເຮັດບ່ອນນີ້ມັນງາມຈັ່ງຊີ້ ເຮົາກໍຊິຂົນຂວາຍໃນການເຮັດໃນການທຳຫັ້ນນະ. ອັນນີ້ຄືກັນກັບນາບຸນເນາະ ວ່າໃຫ້ທານກັບຄະນະສົງ ຄູບາອາຈານມາປະພຶດປະຕິບັດທຳຈັ່ງຊີ້ ມີຜົນຫຼາຍ ໄດ້ບຸນຫຼາຍຈັ່ງຊີ້ນະ ກໍຊິພາກັນຂົນຂວາຍ ພາກັນເຮັດ ພາກັນທຳຫັ້ນນະ. ຖືວ່າກໍມີຄູບາອາຈານ ເຮົາກໍບໍ່ຮູ້ວ່າ ແຕ່ລະອົງມີຄຸນນະທຳສ່ຳໃດ ແຕ່ທີ່ແນ່ໆນີ້ຄືຄະນະສົງນະ ຖ້າຍາດໂຍມໃຫ້ທານກັບພະສົງລະດັບຄວາມເປັນອະລິຍະບຸກຄົນ ບຸນແຮງໄດ້ຫຼາຍນະຍາດໂຍມ. ອັນນີ້ເວົ້າເຖິງບຸນເນາະ ຜູ້ທີ່ມຸ່ງຫວັງບຸນ ຍາດໂຍມກໍຄືເອີ້ນວ່າເປັນຄາລະວາດຍາດໂຍມນະ ເຊິ່ງມີກິດການງານຫຼາຍນະ. ບຸນນີ້ເພິ່ນເວົ້າໃນລັກສະນະສາມຢ່າງ ຍາດໂຍມ ມີທານ ສີນ ພາວະນາ. ຍາດໂຍມອາດຈະບໍ່ມີໂອກາດໄດ້ພາວະນາ ບາງເທື່ອມີສິນ ສິນກໍບາງເທື່ອອາດຈະດີແດ່ບໍ່ດີແດ່ຈັ່ງຊີ້ນະ ແຕ່ຍາດໂຍມຕອນນີ້ມີໂອກາດໃນການເຮັດບຸນທຳທານນະ ເພິ່ນເອີ້ນວ່າທານາໄມບຸນສຳເລັດດ້ວຍການໃຫ້ທານ ຍາດໂຍມ. ສອງ ສີນາໄມບຸນສຳເລັດດ້ວຍການຮັກສາສິນ. ສາມ ພາວະນາໄມບຸນສຳເລັດດ້ວຍການຈະເລີນພາວະນານະ. ມື້ນີ້ຖືວ່າບາງຄົນກໍຈະມີໂອກາດເນາະ ໄດ້ມາຮ່ວມປະພຶດປະຕິບັດນະ ແຕ່ບາງຄົນບໍ່ມີໂອກາດກໍໄດ້ມາທຳທານ. ທານນີ້ເພິ່ນວ່າຄືການໃຫ້ເດ້ຍາດໂຍມ, ການໃຫ້ ການເສຍສະຫຼະນະ. ຄັນເຮົາໄດ້ມີໂອກາດໄດ້ມາໃຫ້ ໄດ້ມາເສຍສະຫຼະນະ ບຸນເກີດຂຶ້ນກັບເຮົາເລີຍໄດ໋. ເພາະສະນັ້ນທານນີ້ເພິ່ນບອກວ່າ ມີທັງຜູ້ໃຫ້ແລະກໍຜູ້ຮັບ ແມ່ນບໍ່? ຄັນເຮົາມີຂອງ ເຮົາບໍ່ມີຜູ້ຮັບ ມັນກໍບໍ່ເປັນບຸນໃຫ້ເຮົາເດ້ບັດນີ້. ບຸນມັນກໍເກີດຂຶ້ນບ່ອນໃດບັດ? ການໃຫ້ຜູ້ຮັບນີ້ ເພິ່ນບອກວ່າມີສິນຫຼືບໍ່ມີສິນນະ. ຄັນການໃຫ້ທານນີ້ ມັນກໍເປັນບຸນເບິດຫັ້ນແຫຼະ, ແຕ່ວ່າຜົນຂອງບຸນມັນຕ່າງກັນນະ. ຢ່າງເຊັ່ນ ເຮົາໃຫ້ທານກັບສັດເດຍລະສານ ບຸນມັນກໍໄດ້ ແຕ່ມັນໄດ້ບໍ່ຫຼາຍນະ, ໄດ້ 100 ເທົ່າຈັ່ງຊີ້ນະ. ໃຫ້ທານກັບຄົນທຸສີນຈັ່ງຊີ້, ໃຫ້ທານກັບຄົນມີສີນຈັ່ງຊີ້ນະ, ໃຫ້ທານກັບພະລະດັບອະລິຍະບຸກຄົນນະ, ກັບພະພຸດທະເຈົ້າ ກັບຄະນະສົງ, ບຸນມັນແຮ່ງນັບບໍ່ໄດ້ ປະມານບໍ່ໄດ້. ເພາະສະນັ້ນ ເອີ້ນວ່າບຸນນີ້ໄດ້ບໍ່? ໄດ້. ການໃຫ້ທານທຸກຄັ້ງໄດ້, ແຕ່ວ່າມັນຢູ່ທີ່ນ້ຳໜັກ ຢູ່ທີ່ຄຸນນະທຳເດ້. ເພາະສະນັ້ນເນາະ ຍາດໂຍມ ໃຫ້ທານນີ້ ທານຄືການໃຫ້ ການເສຍສະຫຼະເດ້. ເພາະສະນັ້ນມັນຈະເນື່ອງດ້ວຍເຮົານຳ ກ່ອນໃຫ້ເປັນຜູ້ດີໃຈເດ້ຍາດໂຍມ. ດີໃຈຢູ່ບໍ່? ໄດ້ເຫັນເນື້ອນາ ໄດ້ມີໂອກາດໄດ້ເຮັດບຸນທຳທານ ດີໃຈບໍ່? ກ່ອນຊິໃຫ້ດີໃຈບໍ່? ຈັ່ງຊີ້ນະ. ກ່ອນໃຫ້ເປັນຜູ້ດີໃຈ, ກຳລັງໃຫ້ເດ້ ທຳໃຈໃຫ້ຕົວເອງເຫຼື້ອມໃສໄດ້ບໍ່? ນີ້ນະ ແມ່ນບໍ່? ເຮັດໃຫ້ຕົວເອງເຫຼື້ອມໃສ ເກີດປີຕິປາໂມດ ເນື່ອງຈາກດ້ວຍເຫັນຄະນະສົງນັ້ນນີ້ນະ. ທຳໃຈປຸງແຕ່ງໃຈໃຫ້ມັນເກີດຄວາມເຫຼື້ອມໃສ ເກີດໃຫ້ແລ້ວດີໃຈ ຊື່ນອົກຊື່ນໃຈນະ. ກັບເມືອເຮືອນແມວກໍດີໃຈ ບຸນມັນເກີດຂຶ້ນເດ້. ບຸນມັນເກີດຂຶ້ນບ່ອນໃດ? ບ່ອນເຮົາດີໃຈຫັ້ນແຫຼະບຸນນະ. ຊິໄປຫາຢູ່ໃສບຸນນະ? ໂອ້ຍ ບາງເທື່ອບຸນນີ້ເປັນໂຕບໍ່? ບຸນນີ້ມັນບໍ່ໄດ້ເປັນໂຕດອກ, ມັນເປັນຮູບປະທຳ ເປັນນາມະທຳ ເປັນສະພາວະ ຄືຄວາມດີຫັ້ນນະ. ການເຮົາເຮັດອັນໃດກໍຕາມ ທາງກາຍ ທາງວາຈາ ທາງໃຈ ເຮັດແລ້ວມັນເປັນຄວາມດີ, ມັນບໍ່ບຽດບຽນຕົນເອງ, ບໍ່ບຽດບຽນຜູ້ອື່ນ, ບໍ່ບຽດບຽນທັງສອງຝ່າຍ. ເຮັດແລ້ວມີຄວາມສຸກຈັ່ງຊີ້ ບໍ່ເດືອດຮ້ອນຄົນອື່ນນະ, ບຸນເກີດລະນະ. ນະຍາດໂຍມ ນີ້ບຸນ. ເພາະສະນັ້ນນະ ຄຳວ່າບຸນ ບຸນນີ້ເປັນຊື່ຂອງຄວາມສຸກແມ່ອອກ. ຄັນເຮົາເຮັດແລ້ວ ເຮັດສິ່ງທີ່ມັນບໍລິສຸດທາງກາຍ ວາຈາ ໃຈ ມີຄວາມສຸກ ນັ້ນແຫຼະບຸນ, ບຸນເກີດແລ້ວເດີ ຍາດໂຍມເດີ. ໃຫ້ເຮົາຮູ້ຈັກບຸນ ນີ້ແຫຼະບຸນນະ. ຄັນເຮົາຊິວ່າ ໂອ້ ບຸນມັນລອຍເປັນໂຕມານັ້ນນີ້ ບໍ່ມີ ບໍ່ມີນະ ເດີ ຍາດໂຍມເດີ. ເມື່ອໃດເຮົາໄດ້ໃຫ້ ໄດ້ທຳທານຫຍັງຕ່າງໆ ມັນກໍເປັນບຸນເກີດຂຶ້ນກັບເຮົາແລ້ວ, ເຮົາກໍຖືວ່າເຮົາໄດ້ອາໄສຄູບາອາຈານເປັນເນື້ອນາບຸນເນາະ, ເປັນເນື້ອນາບຸນ ເປັນກໍ່ໃຫ້ເກີດບຸນກຸສົນນະ. ບຸນນີ້ນຳພາເຮົາໄປທັງພົບນີ້ ແລ້ວກໍພົບໜ້າເດ້ຍາດໂຍມ. ພົບນີ້ເຮົາກໍມີຄວາມສຸກນະ, ພົບໜ້າກໍຄືເອີ້ນວ່າອາໄສບຸນນີ້ແຫຼະເປັນຕົວນຳພາໄປ. ເພິ່ນອຸປະມາຄືກັນກັບວ່າ ປຽບເໝືອນເຮືອນ ຍາດໂຍມ, ເຮືອນກຳລັງຖືກໄຟໄໝ້ຢູ່ນີ້ນະ. ຖ້າເຮົານຳສິ່ງຂອງວັດຖຸອັນໃດບໍ່ໄດ້ອອກຈັກຢ່າງ, ສິ່ງຂອງໃນເຮືອນນະມີປະໂຫຍດກັບເຮົາບໍ່ ຍາດໂຍມ? ມີບໍ່? ມັນໄຟໄໝ້ເບິດ ມີປະໂຫຍດຢູ່ບໍ່? ໃຊ້ໄດ້ບໍ່? ໃຊ້ບໍ່ໄດ້ ແມ່ນບໍ່? ແຕ່ເມື່ອໃດເຮືອນກຳລັງຖືກໄຟໄໝ້ ຍາດໂຍມ ເຮົານຳສິ່ງຂອງວັດຖຸອັນໃດອັນໜຶ່ງອອກໄດ້, ສິ່ງເຫຼົ່ານັ້ນກໍເປັນປະໂຫຍດກັບເຮົາ. ເໝືອນກັບເຮົານີ້ແຫຼະ ໃນປັດຈຸບັນນີ້ເນາະ, ເຮົານຳອອກໄດ້ນີ້, ນຳອອກດ້ວຍການໃຫ້ ດ້ວຍການເສຍສະຫຼະ. ເຮົາເອົາຊັບພາຍນອກໃຫ້ເປັນຊັບພາຍໃນ ຍາດໂຍມ. ເອົາແມ້ຄັນຄົນເປັນມະຫາເສດຖີກໍຕາມ ບໍ່ມີສັດທາ ບໍ່ມີຄວາມເຊື່ອເລື່ອງບາບ ເລື່ອງບຸນ ເລື່ອງຄຸນ ເລື່ອງໂທດນີ້ນະ, ບໍ່ມີສັດທາ ເຂົາໃຫ້ໄດ້ບໍ່ແມ່ອອກ? ໃຫ້ໄດ້ບໍ່? ໃຫ້ບໍ່ໄດ້ ແມ່ນບໍ່? ເມື່ອເຂົາໃຫ້ບໍ່ໄດ້ ເຂົາເປັນມິດສາທິດຖີ ເຂົາຈະເປັນມະຫາເສດຖີກໍຕາມ, ເມື່ອເຂົາຕາຍໄປ ເຂົາເອົາໄປນຳບໍ່ໄດ້. ເອົາໄປນຳບໍ່ໄດ້. ເຂົາອາດຈະມີເງິນ 100 ລ້ານ 1000 ລ້ານນະ ໝື່ນ ໝື່ນລ້ານ, ແຕ່ວ່າຊັບສິ່ງຂອງເຫຼົ່ານັ້ນມັນກໍເປັນຂອງໂລກ ຍາດໂຍມ. ລູກອາດຈະມີຄວາມຮັກຄວາມແພງວ່ານີ້ເປັນພໍ່ຂອງເຮົາ ເປັນແມ່ຂອງເຮົາທີ່ຕາຍໄປ, ຊື້ຂອງໃຫ້ໄປປ່າຊ້າ, ເຮັດທາດງາມໆໃຫ້, ມັນກໍບໍ່ມີຜົນຕໍ່ຜູ້ຕາຍເດ້. ໄອ້ຜູ້ນັ້ນກໍໄປເກີດຢູ່ພົບພູມໃດ, ອາດຈະໄປນະລົກກໍດີ, ໄປກຳເນີດເດຍລະສານເປັນເປດກໍດີນະ. ສິ່ງທີ່ເຮົາໃຫ້ໄປໃນໂລກນີ້ມັນກໍບໍ່ມີປະໂຫຍດນະ. ເພາະສະນັ້ນເຮົາຕ້ອງຂົນອອກດ້ວຍການໃຫ້ ດ້ວຍການເສຍສະຫຼະໃນປັດຈຸບັນນີ້ເດີ. ນີ້ນະ ຈຶ່ງວ່າເປັນບຸນເປັນກຸສົນເນາະ. ທີນີ້ ອັນນີ້ຖືວ່າສຳເລັດນະ, ສຳເລັດເອີ້ນວ່າທານະໄມ, ບຸນສຳເລັດດ້ວຍການໃຫ້ທານ. ສອງ ບັດນີ້ສີລະໄມເດ້, ສີລະໄມຄືການຮັກສາສິນ. ຕອນນີ້ຍາດໂຍມພາກັນສະມາທານສິນແປດນະເນາະ, ສິນແປດນີ້ຄືເອີ້ນວ່າ ຜູ້ໃດມີກຳລັງນີ້ ມີກຳລັງມາຮັກສາສິນ. ບາງຄົນກໍບໍ່ມີກຳລັງ ຮັກສາສິນຫ້າກໍໄດ້ບໍ່ບຸນໄດ້ນະ ໄດ້ເດ້ ຮັກສາສິນຫ້າກໍໄດ້ບຸນ. ແຕ່ຜູ້ໃດມີກຳລັງກໍເອົາສິນແປດເລີຍນະ. ສິນນີ້ເປັນກຸສົນນະເນາະ ທີ່ສູງຂຶ້ນມາ ສູງຂຶ້ນມາກວ່າທານ. ບາງຄົນນີ້ໃຫ້ທານໄດ້ ແຕ່ຮັກສາສິນບໍ່ໄດ້ກໍມີ. ພໍຮັກສາສິນຂຶ້ນມາແດ່ແລ້ວກໍ ໂອ້ ບໍ່ຂ້າຊິໄດ້ເຮັດຫຍັງ ຊິໄດ້ກິນຫຍັງຊີ້ນະ ໄລ່ໄປເນາະ. ບາງເທື່ອເຮົາ ສິ່ງໃດເຮົາເຮັດບໍ່ໄດ້ ມັນກໍມີຢູ່ໃນສິນຫ້ານັ້ນແຫຼະ. ຜູ້ໃດມີກຳລັງຂຶ້ນມາກໍສິນແປດ ຈັ່ງຊີ້ນະ. ປັດຈຸບັນນີ້ ຊ່ວງນີ້ເປັນຊ່ວງງານປະຕິບັດນະເນາະ ທີ່ຄູບາອາຈານເພິ່ນໄດ້ຈັດຄອດປະຕິບັດຂຶ້ນມາ 5 ວັນຈັ່ງຊີ້ນະ. ຜູ້ໃດມາຕິດຕັ້ງຈິດຕັ້ງໃຈນະ ມາຮັກສາສິນອຸໂບສົດຈັ່ງຊີ້ນະ ສະມາທານສິກຂາແປດປະການນີ້ ກໍຖືວ່າເປັນບຸນໄດ໋ຍາດໂຍມ. ເພິ່ນເອີ້ນວ່າເປັນຫ້ວງບຸນຫ້ວງກຸສົນນະ ເອີ້ນວ່າເປັນມະຫາທານກໍວ່າໄດ້. ນີ້ ການເຮົາບໍ່ຂ້ານີ້ນະ ການເຮົາບໍ່ຂ້ານີ້ ຊື່ວ່າເຮົາໃຫ້ອະໄພຍະທານແລ້ວຫຼືຍັງ? ແມ່ອອກ ໃຫ້ອະໄພແລ້ວບໍ່? ຄັນເຮົາມີສິນບໍ່ຂ້າແມ່ນບໍ່? ເຮົາມີສິນເຮົາຈະບໍ່ໄດ້ຂ້າເດ້ ເພາະວ່າຊິຂ້າກໍຜິດສິນເດ້ ແມ່ນບໍ່ລະ? ຊື່ວ່າເຮົາໃຫ້ອະໄພຍະທານ. ໃຫ້ອະເວລະທານແລ້ວຫຼືຍັງ? ອະເວລະທານ ການບໍ່ມີເວນເຊິ່ງກັນແລະກັນນະ. ໃຫ້ອະພະຍາປັດຊະທານ ການບໍ່ບຽດບຽນເຊິ່ງກັນແລະກັນ. ນີ້ ເຮົາຈະໄດ້ສາມຢ່າງນີ້. ເພິ່ນບອກວ່າເມື່ອໃດເຮົາເປັນຜູ້ໃຫ້ອະໄພຍະທານ ອະເວລະທານ ອະພະຍາປັດຊະທານ ເຮົາຍ່ອມເປັນຜູ້ມີສ່ວນແຫ່ງຄວາມບໍ່ມີໄພ ບໍ່ມີເວນນະ ບໍ່ມີຄວາມບຽດບຽນ. ອັນນີ້ເປັນທານເບື້ອງຕົ້ນ ເປັນທານຊັ້ນທຳອິດ ເປັນມະຫາທານ. ຮູ້ຈັກກັນວ່າເປັນຂອງເລີດ ເປັນຂອງມີມານານ ເປັນຂອງປະພຶດສືບກັນມາແຕ່ບູຮານ ບໍ່ເຄີຍປະຖິ້ມໃນອະດີດ ອະນາຄົດ ແລະ ປັດຈຸບັນ ອັນສະມະນະພຣາມຜູ້ທັງຫຼາຍນີ້ບໍ່ຂັດຂານ. ອັນນີ້ນີ້ເປັນທໍ່ທານແຫ່ງບຸນເດ້ຍາດໂຍມ ເປັນບ່ອນໄຫຼອອກແຫ່ງບຸນ ເປັນທີ່ມາແຫ່ງກຸສົນ ນຳມາເຊິ່ງສຸກ ມີສຸກເປັນວິບາກ ເປັນໄປເພື່ອສະຫວັນ. ເພາະສະນັ້ນ ຜູ້ໃດມາຮັກສາສິນນີ້ເປັນບຸນ ຍາດໂຍມ ເປັນບຸນເປັນກຸສົນ ເປັນພື້ນຖານຂອງຄວາມດີ. ເໝືອນກັບເຮົາຈະເຮັດເຮືອນນະຍາດໂຍມ ຄັນເຮົາຈະເຮັດເຮືອນ ເຮັດກຸຕິສາລາຈັ່ງຊີ້ເນາະຍາດໂຍມ ແຕ່ຖ້າບໍ່ມີດິນ ເຮົາຊິເຮັດໄດ້ບໍ່ ນະຍາດໂຍມ ເຮັດໄດ້ບໍ່? ເຮັດບໍ່ໄດ້ແມ່ນບໍ່ລະ? ບໍ່ມີທີ່ຕັ້ງ. ອັນນີ້ຄືກັນ ເວລາເຮົາຈະເຮັດບຸນທຳທານກໍດີ ເຮົາຈະຕ້ອງສະມາທານສິນ. ເຫັນບໍ່? ເວລາທຸກຄັ້ງ ເວລາເຮົາຈະທຳບຸນແມ່ນບໍ່? ສະມາທານກ່ອນບໍ່ສິນນະ? ສະມາທານແມ່ນບໍ່? ເພື່ອຈະເປັນຖານຮອງຮັບຂອງບຸນ. ຖ້າເມື່ອໃດເຮົາທຳບຸນກໍຕາມທີ່ບໍ່ມີສິນນະ ທີ່ບໍ່ມີສິນ ບຸນມັນກໍຈະເກີດບໍ່ຫຼາຍ. ເໝືອນກັບວ່າເຮົາທຳບຸນນີ້ເປັນໄປເພື່ອກຸສົນ ໃຫ້ທານນີ້ເປັນໄປເພື່ອຄວາມດີ ຈັ່ງຊີ້ນະ ເປັນໄປເພື່ອຄວາມເປັນບຸນ ແຕ່ເຮົາຍັງຂ້າຄົນອື່ນ ຍັງທຳລາຍຄົນອື່ນ ຖືວ່າເຮົາທຳບາບບໍ່ລະ? ຫັ້ນນະ. ເພາະສະນັ້ນນະ ການທຳບຸນເພິ່ນໃຫ້ເຮົາມີສິນເດ້. ເມື່ອໃດເຮົາມີສິນນະ ມັນກໍຊິເປັນຖານຮອງຮັບທີ່ເອີ້ນວ່າຄົນທີ່ມີກຳລັງເນາະ. ເພິ່ນບອກວ່າ ສິນຢູ່ທີ່ໃດ ປັນຍາຢູ່ທີ່ນັ້ນ, ປັນຍາຢູ່ທີ່ໃດ ສິນຢູ່ທີ່ນັ້ນ. ຜູ້ມີປັນຍາຍ່ອມມີສິນ, ຜູ້ມີສິນຍ່ອມມີປັນຍາ. ຜູ້ໃດຮັກສາສິນໄດ້ ມີສິນໄດ້ ສະແດງວ່າມີປັນຍາຂຶ້ນມາສູງນະ. ບາງຄົນອາດຈະໃຫ້ທານໄດ້ ທຳບຸນໄດ້ ແຕ່ຮັກສາສິນນີ້ບໍ່ໄດ້ກໍມີເນາະ. ອັນນີ້ຄືລຳດັບສູງຂຶ້ນມາ. ເພາະສະນັ້ນ ຍາດໂຍມຜູ້ໃດມາ ມີໂອກາດໄດ້ມາສະຫຼະເວລົມເວລາ ໄດ້ມາຈຳສິນນຳຄູບາອາຈານ ກັບມີເຫດປັດໄຈຈັ່ງຊີ້ ກໍຖືວ່າໜ້າອະນຸໂມທະນາເນາະ ໜ້າສັນລະເສີນທີ່ມີກຳລັງ ສາມາດສະຫຼັດວຽກ ສະຫຼັດງານ ສະຫຼັດ ເອີ້ນວ່າໂອກາດເວລາຖິ້ມໄປນະ ມາມີໂອກາດໄດ້ມາຈຳສິນນຳເພິ່ນ ກໍຖືວ່າເຮົາມີກຳລັງເດ້ຍາດໂຍມເນາະ ມີກຳລັງລະດັບສູງຂຶ້ນມາເນາະ. ທີນີ້ມາແລ້ວ ເຮົາບໍ່ສະເພາະຕັ້ງແຕ່ມາຈຳສິນເດ້ບາດນີ້ ມາໄດ້ຫຍັງບາດນີ້ ໄດ້ມາຟັງທຳເນາະ ມາຟັງທຳພ້ອມນະ ໄດ້ມາຄົບສັດຕະບຸລຸດ. ການຄົບສັດຕະບຸລຸດຄືຄົບຄົນດີເນາະ ຄົບພໍ່ແມ່ຄູບາອາຈານ ໄດ້ເຫັນຄູບາອາຈານເດ້ ກໍຄືເອີ້ນວ່າ ເຮົາໄດ້ມາເຫັນນະ ບໍ່ແມ່ນເຫັນຊື່ໆ ແລ້ວກໍໄດ້ຟັງທຳພ້ອມ. ໄດ້ຟັງທຳແລ້ວ ເຮົາກໍຢ່າລືມເອົາໄປໂຍນິໂສມະນະສິການ ໄປຄິດພິຈາລະນາໄຕ່ຕອງ ໃຫ້ມັນເຂົ້າອົກເຂົ້າໃຈໃນທຳມະທີ່ຄູບາອາຈານເພິ່ນໄດ້ສັ່ງໄດ້ສອນໄດ້ເທ ເທດໄດ້ບອກໄປ ເພື່ອໃຫ້ເກີດຄວາມຮັບຮູ້ ແລະ ເຂົ້າໃຈຍິ່ງໆຂຶ້ນໄປ. ຈາກທີ່ເຮົາມີສັດທາຢູ່ແລ້ວ ກໍໃຫ້ມັນມີສັດທາຂຶ້ນໄປອີກ ຕື່ມຂຶ້ນໄປອີກ ຈົນໃຫ້ມັນໜັກແໜ້ນ. ເອີ້ນວ່າ ເໝືອນກັບເຮົາເວົ້າວ່າ ພຸດທັງສະລະນັງຄັດສາມິ ຫັ້ນນະ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ. ຂ້ານ້ອຍຂໍຖືເອົາພະພຸດທະເຈົ້າເປັນທີ່ເພິ່ງ ພະທຳເປັນທີ່ເພິ່ງ ພະສົງເປັນທີ່ເພິ່ງ. ແມ່ນຄັ້ງທີໜຶ່ງ ແມ່ນຄັ້ງທີສອງ. ເອີ້ນວ່າການທີ່ຟັງທຳ ທີ່ຄົນຟັງທຳແລ້ວເຂົ້າໃຈນີ້ນະ ສະໄໝພຸດທະການເຂົາເອີ້ນວ່າ ສະມາທານຕົວເອງເປັນພຸດທະມາມະກາເນາະ. ກະຂ້າແຕ່ພະອົງຜູ້ຈະເລີນນະ ທຳມະນີ້ແຈ່ມແຈ້ງຫຼາຍເນາະ ປຽບເໝືອນການຫງາຍຂອງທີ່ຄວ່ຳ ເປີດຂອງທີ່ປິດ ບອກທາງແກ່ຄົນຫຼົງທາງ ເໝືອນສ່ອງໄຟໄປໃນທີ່ມືດ ດ້ວຍຕັ້ງໃຈວ່າຄົນມີຕາດີຈະໄດ້ເຫັນຮູບ ຈັ່ງຊີ້ນະ. ຂ້ານ້ອຍຂໍເຖິງພະພຸດ ພະທຳ ພະສົງເປັນສະລະນະ ຂໍພະຜູ້ມີພະພາກເຈົ້າຈົ່ງຊົງຈຳຂ້ານ້ອຍວ່າເປັນອຸບາສົກຕະຫຼອດຊີວິດ. ນີ້ ເຮົາຟັງທຳແລ້ວ ເຮົາສາມາດທີ່ຈະພະຍາກອນຕົວເອງ ສາມາດທີ່ຈະບອກຕົວເອງໄດ້ບໍ່ວ່າເຮົາຈະເປັນຊາວພຸດຕະຫຼອດໄປ? ຊາວພຸດໃນທີ່ນີ້ໝາຍເຖິງຄົນທີ່ໝັ້ນຄົງໃນພະລັດຕະນະໄຕ. ນີ້ ຍາດໂຍມ ໝັ້ນຄົງກໍຄືໜຶ່ງດຽວ ເປັນຜູ້ມີສັດທາຢ່າງລົງໝັ້ນບໍ່ຫວັ່ນໄຫວໃນພະພຸດ ພະທຳ ພະສົງເນາະ. ກໍອາໄສການໄດ້ຍິນໄດ້ຟັງທຳນີ້ແຫຼະ ຍາດໂຍມເນາະ. ນີ້ຕໍ່ມາ ຕໍ່ມາແມ່ນຫຍັງ? ກໍຄືການພາວະນາ ຍາດໂຍມ. ອັນນີ້ບຸນທີ່ສຳເລັດດ້ວຍການຮັກສາສິນນະເນາະ ສິນລະໄມ. ຕໍ່ມາກໍຄືບຸນສຳເລັດດ້ວຍການຈະເລີນພາວະນາ. ການຈະເລີນພາວະນານີ້ກໍຄືການທຳໃຈໃຫ້ສະຫງົບ. ພາສາບ້ານເຮົາກໍແມ່ນວ່າພາວະນາ ພາສາບາລີເພິ່ນວ່າພາວະນາ ພາສາທຳຫັ້ນນະ. ຄັນບ້ານເຮົາກໍແມ່ນວ່າພັດທະນາ ແປອອກມາວ່າພັດທະນາ ຄືເຮັດໃຫ້ມັນຈະເລີນ ເຮັດໃຫ້ມັນດີຂຶ້ນ ງອກງາມຂຶ້ນນະ. ກໍຄືມາທຳໃຈຂອງເຮົາໃຫ້ມັນສະຫງົບ. ປົກກະຕິເຮົາອາດຈະຄິດວອກແວກນັ້ນນີ້ ຄິດຮອດເຮືອນຮອດຊານ ຄິດຮອດໄຮ່ຮອດນາ ຮອດຮົ້ວຮອດສວນນະ. ເຮົາກໍຈະຄິດຈັ່ງຊັ້ນ ເວລາເພິ່ນມາ ເຮົາມາວັດຈັ່ງຊີ້ ເພິ່ນກໍມາພາວະນາເດີ ໃຫ້ຈິດໃຈເປັນໜຶ່ງເດີ ໃຫ້ຈິດໃຈເປັນເອກເດີ ໃຫ້ຈິດໃຈເປັນສະມາທິເດີ ໃຫ້ຈິດໃຈຕັ້ງໝັ້ນເດີ ຈັ່ງຊີ້ນະ. ໃນເມື່ອເຮົາຝຶກຈັ່ງຊີ້ ບາງຄັ້ງມັນກໍໄດ້ແດ່ບໍ່ໄດ້ແດ່ເນາະ ແຕ່ຄວາມຈິງເປັນຫຍັງເພິ່ນຈັ່ງໃຫ້ເຮົາຝຶກ? ຄົນເຮົາມັນທຸກຍ້ອນຫຍັງຍາດໂຍມ? ມັນທຸກຍ້ອນຄວາມຄິດ ແມ່ນຫຼືບໍ່ແມ່ນນະ? ທຸກຍ້ອນຄວາມຄິດເດ້. ເຮົາມີຄວາມຄິດ ບາງເທື່ອເອົາເລື່ອງລາວທີ່ຜ່ານໆມາແລ້ວມາຄິດ ມັນກໍເລີຍເປັນທຸກ. ເລື່ອງລາວທີ່ຈົບໄປແລ້ວ ຜ່ານໄປແລ້ວ ເທົ່າໃດເດືອນ ເທົ່າໃດປີ ເອົາມາຄິດຈັ່ງຊີ້ ມັນກໍທຸກນະ. ເພາະສະນັ້ນ ເວລາເຮົາທຳສະມາທິນີ້ ຄືທຳໃຈໃຫ້ສະຫງົບ ທຳໃຈໃຫ້ເປັນໜຶ່ງນະ ໃຫ້ເປັນເອກ. ພະຍາຍາມທີ່ຈະຝຶກຈິດຝຶກໃຈຕົວເອງໃຫ້ເປັນສະມາທິ. ໃນເມື່ອເພິ່ນເອີ້ນວ່າຄວາມສຸກອັນໃດກໍຕາມ ຫາຍິ່ງເທົ່າຄວາມສຸກຂອງຄວາມສະຫງົບນີ້ບໍ່ມີນະ. ເພາະສະນັ້ນເນາະ ເຮົາຕ້ອງການຄວາມສຸກໃດ໋ ຍາດໂຍມທຸກຄົນ ບໍ່ວ່າຜູ້ໃດກໍຕາມຕ້ອງການຄວາມສຸກ ສະແຫວງຫາຄວາມສຸກ ບໍ່ວ່າຈະເປັນຄວາມສຸກທາງກາມ ຮູບ ສຽງ ກິ່ນ ລົດ ໂຜດຖຳພະນະ ກໍຢາກໄດ້ຄວາມສຸກນັ້ນແຫຼະ. ແຕ່ຄວາມສຸກເຫຼົ່ານັ້ນມັນເປັນສິ່ງທີ່ເອີ້ນວ່າອາມິດ. ຄວາມສຸກເກີດຈາກການໄດ້ ຄວາມສຸກເກີດຈາກການມີ. ມັນເປັນຄວາມສຸກທີ່ເອີ້ນວ່າອີງອາມິດ ອີງສິ່ງຂອງ. ແຕ່ຄວາມສຸກອັນໃດທີ່ບໍ່ໄດ້ບຽດບຽນຜູ້ໃດຈັ່ງຊີ້ນະ ພຽງແຕ່ເຮົາມານັ່ງຫຼັບຫູຫຼັບຕາ ເບິ່ງລົມຫາຍໃຈເຂົ້າຫາຍໃຈອອກ ທຳໃຈໃຫ້ສະຫງົບ ຖືວ່າຄວາມສຸກທີ່ເອີ້ນວ່າເກີດຈາກເນກຂຳມະ ການຫຼີກອອກຈາກກາມ ການຫຼີກອອກຈາກເຫຍົ້າຈາກເຮືອນ ຄວາມສຸກເກີດຈາກການມີສະຕິສຳປະຊັນຍະ ຢູ່ກັບປັດຈຸບັນ ບໍ່ມີອະດີດ ບໍ່ມີອະນາຄົດຈັ່ງຊີ້ນະ. ໄອ້ຄວາມສຸກອັນນີ້ນີ້ບໍ່ໄດ້ບຽດບຽນຜູ້ໃດນະ ບໍ່ເປັນໄປເພື່ອຄວາມເດືອດຮ້ອນ ບໍ່ເປັນໄປເພື່ອບຽດບຽນຕົນເອງ ບຽດບຽນຜູ້ອື່ນ ບຽດບຽນທັງສອງຝ່າຍ. ໄອ້ຄວາມສຸກອັນນີ້ນີ້ເປັນຄວາມສຸກທີ່ບໍລິສຸດຜຸດຜ່ອງນະ. ຜູ້ໃດໄດ້ເສບຄວາມສຸກອັນນີ້ແລ້ວ ເປັນເຫດໃຫ້ເກີດສະຕິປັນຍາ ເກີດຄວາມຮອບຮູ້ ແລະ ເຂົ້າໃຈ ສາມາດທີ່ຈະນຳຕົວເອງໃຫ້ເຂົ້າເຖິງຄວາມເປັນອະລິຍະບຸກຄົນໄດ້. ເມື່ອເຮົາຮູ້ແຈ້ງເຫັນຈິງຕາມຄວາມເປັນຈິງ ມີສະຕິປັນຍາຕາມນັ້ນ. ເພາະສະນັ້ນເນາະ ເຮົາມາຝຶກຈັ່ງຊີ້ກໍເນື່ອງດ້ວຍເຫດປັດໄຈແບບນີ້ແຫຼະຍາດໂຍມນະ. ເຮົາມີຄວາມທຸກຫຼາຍແມ່ນບໍ່? ຫຼາຍຄົນກໍມີຫຼາຍບັນຫາຫຼາຍເລື່ອງລາວນະ ບາງເທື່ອກໍແກ້ໄດ້ ບາງເທື່ອກໍແກ້ບໍ່ໄດ້. ຍ້ອນຫຍັງ? ຍ້ອນຂາດປັນຍານະ ຍ້ອນຂາດປັນຍາ ຂາດຄວາມຮອບຮູ້ ແລະ ເຂົ້າໃຈ ບໍ່ຮູ້ຈັກເຫດເກີດຄວາມດັບຂອງມັນ. ທຸກນີ້ມັນເກີດມາຈາກໃສ? ມັນຊິດັບໄປໄດ້ດ້ວຍວິທີໃດ? ບໍ່ຈັກນະ. ບາງຄົນມີທຸກຂຶ້ນມາໃນໃຈ ບໍ່ຮູ້ແກ້ ໄປຫາແກ້ແບບພາສາຊາວໂລກຄືຫຍັງ? ໄປຫາກິນເຫຼົ້າເມົາສຸລາ ໄປຫາທ່ຽວຫຼິ້ນໃຫ້ມັນເພີດເພີນໄປ ເພື່ອ ຫຼົງລືມບັນຫາເລື່ອງລາວ. ແຕ່ອັນນັ້ນມັນບໍ່ແມ່ນແກ້ທີ່ເຫດ ມັນບໍ່ແມ່ນແກ້ທີ່ຕົ້ນເຫດ ມັນແກ້ເພື່ອໃຫ້ລົບເລືອນຄວາມທຸກນະ. ເພາະສະນັ້ນນະ ຫຼັກທຳມະທີ່ພະເຈົ້າເພິ່ນສອນ ຄືເອີ້ນວ່າໃຫ້ເຮົາຮູ້ຈັກທີ່ເຫດຂອງມັນ. ເຫດຂອງມັນຢູ່ໃສ? ທຸກອັນນີ້ນະ ໃຫ້ເຮົາແກ້ຢູ່ຫັ້ນນະ. ເພາະສະນັ້ນເນາະ ໃນເມື່ອເຮົາມາພາວະນາຈັ່ງຊີ້ ກໍທຳໃຈຂອງເຮົານີ້ມັນສະຫງົບ ໃຫ້ມັນຮູ້ຈັກເລື່ອງລາວ ໃຫ້ຮູ້ຈັກຕົ້ນບັນຫາເດ້ ແລ້ວເຮົາກໍໄປແກ້ຕາມຫັ້ນເນາະ. ອັນນີ້ເຊິ່ງການພາວະນາ ບໍ່ວ່າຈະເປັນ ຄືເອີ້ນວ່າໂຕສຸດຍອດ. ແຕ່ຖາມວ່າເຮັດງ່າຍບໍ່? ມັນກໍບໍ່ງ່າຍ. ເຮັດຍາກບໍ່? ມັນກໍບໍ່ຍາກ. ມັນຢູ່ທີ່ກຳລັງສັດທາ ຄວາມເຂົ້າໃຈ ແລະກໍຄວາມເດັດດ່ຽວ ຄວາມມຸ່ງໝັ້ນ ຄວາມມີສັດທາ ມີສະຕິ ມີປັນຍາພໍທີ່ຈະຕັດສິນໃຈເນາະ ທີ່ຈະອາໄສການຝຶກຝົນອົບຮົມຕົວເອງນີ້ແຫຼະ ໄປຕາມລຳດັບ ອາໄສຄູບາອາຈານແນະນຳບອກສອນ. ຕອນນີ້ເຮົາຍັງບໍ່ທັນໄດ້ເຂົ້າເຖິງສະພາວະທີ່ມັນເອີ້ນວ່າຄວາມສະຫງົບຫັ້ນນະ. ເຮົາກໍຕ້ອງອາໄສຄວາມເຊື່ອເປັນບັນທັດຖານ, ອາໄສຄວາມເຊື່ອ ອາໄສສັດທາເປັນຕົວຈູງໄປນະ. ເມື່ອໃດເຮົາມີຄວາມເຊື່ອ ມີສັດທາແລ້ວ ເຮົາກໍຄ່ອຍເຮັດຕາມຄູບາອາຈານບອກວ່າ ຢູ່ກັບລົມຫາຍໃຈເດີ ຈັ່ງຊີ້ນະ. ມັນບໍ່ຮູ້ບໍ່ເຫັນຫຍັງກໍຢູ່ໄປຫັ້ນແຫຼ້ວ. ພະຍາຍາມມີສະຕິເດີ ກໍຝຶກໃຫ້ມີສະຕິນະ. ຢ່າສູ່ຄິດຫຼາຍເດີ ຊີ້ນະ. ມັນຫ້າມບໍ່ໄດ້ຢູ່ຄວາມຄິດ, ແຕ່ຄັນເຮົາມີຄວາມຕັ້ງໃຈ ມັນກໍສາມາດທີ່ຈະເຮັດໄດ້ນະ, ບໍ່ໝາຍເຖິງວ່າມັນເຮັດບໍ່ໄດ້. ຢ່າສູ່ຄິດເຖິງອະດີດເດີ, ຢ່າສູ່ຄິດເຖິງອະນາຄົດເດີ, ໃຫ້ຢູ່ກັບປັດຈຸບັນເດີ, ມີສະຕິເດີ ຈັ່ງຊີ້ນະ. ຢ່າງເຊັ່ນເຮົາຍ່າງຈົງກົມຈັ່ງຊີ້ນະ, ເພິ່ນກໍພາເຮົາຍ່າງ ເພື່ອໃຫ້ເຮົາມີສະຕິເດ້ຫັ້ນນະ. ເພື່ອໃຫ້ເຮົາຮູ້ສຶກໂຕ ຢູ່ກັບປັດຈຸບັນ. ລອງຢູ່ເບິ່ງແບບບໍ່ຄິດ, ຍ່າງແບບບໍ່ຄິດ, ນັ່ງແບບບໍ່ຄິດນະ ມັນເປັນແນວໃດ? ເຮົາຢູ່ແຕ່ກັບຄວາມຄິດເນາະ ແມ່ນບໍ່ລະ? ເພາະສະນັ້ນນີ້ ເພິ່ນພາເຮົາມາຝຶກ ມາຝົນ ມາອົບຮົມ, ອົບຮົມກາຍ ອົບຮົມສິນ ອົບຮົມຈິດ ອົບຮົມປັນຍາເດ້ນີ້ນະ ຍາດໂຍມເນາະ. ເພາະສະນັ້ນເນາະ ກໍໃຫ້ເຮົາຕັ້ງໃຈເດີ ຍາດໂຍມເດີ ທີ່ໄດ້ພາກັນມາມີໂອກາດເນາະ ໄດ້ມີໂອກາດມາປະພຶດປະຕິບັດ ໄດ້ມີໂອກາດມາໃຫ້ທານ ກໍຂໍອະນຸໂມທະນາ ສາທຸການນຳບຸນນຳກຸສົນທີ່ຍາດໂຍມໄດ້ມີກຳລັງເຮັດແຕ່ລະພາກສ່ວນ, ບໍ່ວ່າຈະເປັນພາກສ່ວນທີ່ໃຫ້ທານກໍດີ, ພາກສ່ວນຮັກສາສິນກໍດີ, ພາກສ່ວນທີ່ມານັ່ງສະມາທິພາວະນານຳຄູບາອາຈານຕະຫຼອດ ຮອດພຸ້ນແຫຼະ ຈົນຮອດມື້ທີ 6 ພຸ້ນແຫຼະ. ເອີຍ ມື້ທີເທົ່າໃດ? ມື້ທີ 5 ພຸ້ນເນາະ ວັນທີ 10 ພຸ້ນເນາະ. ກໍຂໍອະນຸໂມທະນາກັບຍາດໂຍມທຸກທ່ານທຸກຄົນທີ່ໄດ້ມີກຳລັງຈິດກຳລັງໃຈ ຕັດສິນໃຈເນາະ. ກໍຂໍອຳນາດແຫ່ງບຸນແຫ່ງກຸສົນແຫ່ງຄຸນງາມຄວາມດີນີ້ ຈົ່ງໄປເປັນເຫດເປັນປັດໄຈໃຫ້ເຮົາທ່ານທັງຫຼາຍ ຈົ່ງມີແຕ່ຄວາມສຸກກາຍສຸກໃຈ ປາດຖະໜາຈົ່ງປະສົບຜົນສຳເລັດທຸກສິ່ງທຸກປະການທຸກທ່ານທຸກຄົນດ້ວຍເທີ້ນ. ສາທຸ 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 ອະນຸໂມທາ.